ཏོ་ཟུན་དང་སེ་མ་བདེན་པའི་ར་ནོག། ཟུ་ནུ་ནོར་བཟང་ཞིང་བྱམས་པ་མགོན་པོའི་བཤད་ཙོགས། ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ་ཏེ་ནེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་འགྲེལ་བཤད་ཞུ་ཡོད། ཏེ་ནེ་སྤྱོད་འཇུག་གི་ཕྱག་དཔེ་ཁོ་ན་གཟིགས་པ་ཡིན་ན་ཤོ་ལོ་ཀ་14་པ་ཧ་ལ། ཏེ་ནེ་བྱང་ཆུབ་སེམས་ཀྱི་ཕན་ཡོན་ལ་བརྩིས་པ་ཡིན་ན་ཕན་ཡོན་དགུ་པ། ཏེ་ནེ་ཕྱག་དཔེ་ཁོ་ན་གཟིགས་སང་། དེ་ནི་དུས་མཐའི་མེ་བཞིན་སྡིག་ཅན་རྣམས། སྐད་ཅིག་གཅིག་གིས་ངེས་པར་སྲེག་པར་བྱེད། དེ་ཡི་ཕན་ཡོན་དཔག་ཏུ་མེད་པ་དག། འཇམ་མགོན་བློ་དང་ལྡན་པས་ནོར་བཟང་བཤད། ཟེར་ཏེ་ནེ་མ་ལྡེ་མིག་གསུང་བ་མཛད་དེ་ནོག་ལ། བདེན་པའི་རང་མ་ལྡེ་མིག་ནང་ནེ་ལྡེ་མིག་གསུང་བ་མཛད་དེ་ནོག། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་འདི་ནང་ལོགས་དོན་དག་ཙོགས་པོ་གཉིས་བསྟན་འདུག་ག་ལ། དང་པོ་ལ་ཏེ་ནེ་ཀ་ཟུག་གི་ལས་ངན་པ་ང་དང་མཛད་དགོས་ཐུག་སེ་ཡོད་པ་ཡིན་ན་ཏེ་ལས་ངན་པ་ཁྱེར་རེ་ཏེ་ནེ་དག་ཆ་ནོག་འཇོམས་ཐུབ་པ་ནོག་ཟེར་ར་ལ། གཉིས་པ་ལ་ཅི་རྒྱག་ཞུ་ཉམ་པོ་ཏེ་ནེ་ཏོ་ཟུན་དང་སེ་མན་ད་རྡོག་རྡོག་བཅོས་པ་ཡིན་ན་ཏེ་རེ་ང་དང་ཟུན་དང་སེ་མན་ཏོ་ཏེ་ནེ་བདེན་པའི་ར་ནོག། ཟུ་ནུ་ནོར་བཟང་ཞིང་བྱམས་པ་མགོན་པོའི་བཤད་ཙོགས་ཟེར་ཏེ་ནེ་གསུངས་སོག་ཟེར་སྐམ་པོ་ནོག་ལ། ད་དཔེ་ཆ་ཁོ་རང་གཞི་བཞག་བཅོས་ཏེ་ང་དང་འགྲེལ་བཤད་ཞུས་པ་ཡིན་ན། དེས་ནི་ཞུ་རུ་ག་ལ། དེས་ནི་ཞུ་ཉམ་པོ་དེ་ཟེར་མོ་ཀ་ལ་གོ་དགོས་སོ་ནོག་ཞུ་ཉམ་པོ་བྱང་ཆུབ་ཀྱི་སེམས་མ་གོ་དགོས་སོ་ནོག་ལ། དེས་ནི་ཞུས་ཏེ་ནོག། དུས་མཐའི་མེ་བཞིན་ཞུ་ཉམ་པོ་དུས་ཐ་མ་བསྐལ་པ་ཐ་མ་སླེབས་པའི་ཉམ་པོ་བསྐལ་པ་མེ་འཇིག་ཆུ་འཇིག་གི་ཏེ་ནེ་ང་དང་འཇིགས་པ་ཡོང་སྟེ་བསམ་གཏན་དང་པོ་ཡན་ཆད་ནེ་འཇིགས་ཡོང་ནོག་པ། འཇིག་རྟེན་པོ་ཏེ་ནེ་ཐལ་བའི་རྡུལ་ཕྲན་བཞིན་དུ་ཏེ་ནེ་ང་དང་འཇིགས་ཡོང་ནོག། ཚང་མ་ཐལ་བ་ཙོགས་གྱུར་ཆ་ནོག་ལ། ཏེ་ན་ཙོགས་ག་ཏེ་ནེ་ཙམ་ཞིག་གི་སྡིག་པ་ཆེན་མོ་བཅོས་སེ་ཡོད་པ་ཡིན་ན་ཞུས་ཏེ་ནོག་ལ། དུས་མཐའི་མེ་བཞིན་དུས་ཐ་མ་མེ་འབར་ཉམ་པོ་འཇིག་རྟེན་པོ་སོན་ཏེ་ཞིག་ག་ནོག་པ། ཏེ་ན་ཙོགས་ག་སྡིག་ཅན་རྣམས་ཞུ་རུ་བ་ལ། སྡིག་ཅན་རྣམས་ཟེར་ན་ཙམ་ཞིག་གི་སྡིག་པ་ཆེན་མོ་རི་ཙོགས་སེ་སྡིག་པ་ཆེན་མོ་བཅོས་ན་འདྲ། བྲག་ཙོགས་སེ་བརྟན་པོའི་སྡིག་པ་བཅོས་སེ་ཡོད་ན་འདྲ། རྒྱ་མཚོ་ཙོགས་སེ་ཏེ་ནེ་ང་དང་རྒྱ་ཆེན་མོ་དང་ཏེ་ནེ་མང་པོའི་སྡིག་པ་བཅོས་སེ་ཡོད་པ་ཡིན་ན་ཡང་ཞུ་ནོག་ལ། སྐད་ཅིག་གཅིག་གིས་ངེས་པར་སྲེག་པར་བྱེད། སུ། བྱང་ཆུབ་ཀྱི་སེམས་མི་སྐད་ཅིག་གཅིག་ཏེ་ནེ་ང་དང་བསམ་བློ་དང་སྐད་ཅིག་གཅིག་གིས་དང་སྒོམ་པ་ཡིན་སྐད་ཅིག་གཅིག་སྦྱངས་པ་ཡིན་ན་བྱང་ཆུབ་ཀྱི་སེམས་ཟེར་བོ་ང་དེ་རྒྱུད་ལ་ཡོད་པ་ཡིན་ན། ཏེ་ནེ་ཙམ་ཞིག་གི་སྡིག་པ་ཆེན་པོ་དང་ཧྲན་ཏེ་དང་མང་པོ་ཚང་མ་ཏེ་ནེ་མེད་མཁན་བཅོས་བཏང་ནོག་ཟེར། སྐད་ཅིག་གཅིག་གིས་ངེས་པར་སྲེག་པར་བྱེད་ཟེར་ཡིན་འདུག་ལ། སྐད་ཅིག་གཅིག་གིས་ཏེ་ནེ་འཇིག་རྟེན་ཞིག་ག་ཙོགས་སྐད་ཅིག་གཅིག་གིས་སྡིག་པ་ཚང་མ་མེད་མཁན་བཅོ་ནོག་ཟེར་ར་ལ། དཀོན་མཆོག་ཏེ་ཟུག་ཅིག་ཡིན་ནོག་བསམ་ས་ཞིག་གི་ཏེ་ནེ་ང་དང་ཧང་སང་ཆ་ཏེ་ཧན་ཐོར་ཆ་ཞིག་ནོག་པ། དོ་ཡིན་ནོག་ཟེར་ནོག་ལ། ཏེ་ནེ་ཟུན་དང་སེ་མན་ཟེར་ཅེས་སུ་བ་ལ། ཀ་ཟུག་ནོག་ཞུ་ཉམ་པོ། ཏོ་ལ་ཅང་ཟུན་མེད་ཀྱག། ཏོ་ནི་ཟེར་ན་དེ་ཕན་ཡོན་དཔག་ཏུ་མེད་པ་དག་ཟེར། ཏེ་ཟུག་གི་ཏེ་ནེ་བྱང་ཆུབ་སེམས་ཀྱི་ཕན་ཡོན་ཚང་མ་ནི། ཏེ་ནེ་འཇམ་མགོན་ཞུ་རུ་ག་ལ། འཇམ་མགོན་ཟེར་ཉམ་པོ་ཏེ་ནེ་གཞན་མི་ཕམ་པ། མི་ཕམ་པ་ཟེར་ཉམ་པོ་ཏེ་ནེ་གཞན་བྱམས་པ་མགོན་པོ། ཏེ་ནེ་འཇམ་མགོན་བློ་དང་ལྡན་པ་ཟེར་ཉམ་པོ་ཏེ་ནེ་བྱང་ཆུབ་སེམས་དཔའ་ལ་ཞུ་ནོག། ཏེ་ནེ་བྱང་ཆུབ་སེམས་དཔའ་གཞན་བྱམས་པ་མགོན་པོས་ཞུས་ཏེ་ནོག། སུ་ཞུས་ཏོག་ཞུ་ཉམ་པོ་ཏེ་ནེ་གཞོན་ནུ་ནོར་བཟང་ལ་གསུངས་སོག་ཞུས་ཏེ་ནོག་ལ། ཀ་ཟུག་གསུངས་ཀྱག་ཞུ་ཉམ་པོ་ཏེ་ནེ་སྡོང་པོ་བཀོད་པའི་མདོ་ང་དང་མཇལ་བ་ཡིན་ན་སྡོང་པོ་བཀོད་པའི་མདོ་ལའང་ལོ་ཅི་གསུངས་སོ་ཀྱག་ཞུ་ཉམ་པོ། རིགས་ཀྱི་བུ་ཟེར་ནོག་ལ། ད་གཞོན་ནུ་ནོར་བཟང་གཞན་བྱམས་པ་མགོན་པོས་ཅི་གསུངས་ཀྱག་ཞུ་ན་རིགས་ཀྱི་བུ། བྱང་ཆུབ་ཀྱི་སེམས་ནི་སངས་རྒྱས་ཐམས་ཅད་ཀྱི་ས་བོན་ལྟ་བུ་ཡིན་ནོ་ཟེར་ཡིན་ན་ཡིན་ནོག་པ། ཏེ་ནེ་སངས་རྒྱས་ཟེར་མཁན་པོ་བྱང་ཆུབ་ཀྱི་སེམས་ལ་འཁྲུངས་ཟེར་ན་མ་གཏོགས་ཏེ་ནེ་བྱང་ཆུབ་ཀྱི་སེམས་མ་གོ་མ་བྱང་ཆུབ་ཀྱི་སེམས་མ་སྦྱངས་ང་ཨ་ནི་སངས་རྒྱས་ཟེར་མཁན་ཅིག་ཡོང་ཆ་མེད་དེ་ནོག་ལ། ང་ཏེ་ནེ་སངས་རྒྱས་ཉིད་རག་བྱང་ཆུབ་སེམས་སྦྱངས་མེད་ཟེར་ནི་ཡོང་ཆ་མེད་དེ་ནོག། ཏོ་གསུངས་པ་ཟེར་ནི་ཏེ་ནེ་བྱང་ཆུབ་ཀྱི་སེམས་པོ་ཏེ་རེ་སངས་རྒྱས་ཐམས་ཅད་ཀྱི་ས་བོན་ཙོགས་ཤིག་ཡིན་ནོག་ཞུས་གསུངས་ཟེར་ཏེ་ནོག་ལ། ཏེ་ན་ཙོགས་ཀ་ཅི་ནོག་བྱང་ཆུབ་ཀྱི་སེམས་ཟེར་མཁན་པོ་ཏེ་ནེ་འགྲོ་བ་ཐམས་ཅད་ལ་ཏེ་ནེ་དཀར་པོའི་ཆོས་ཐམས་ཅད་སྐྱེ་བར་འཕེལ་བར་བྱེད་པའི་ས་གཞི་ཙོགས་ཤིག་ཡིན་ནོག་གསུངས་ཟེར་ཏེ་ནོག་ལ། ཡིན་ན་ཡིན། ཏེ་ན་ཙོགས་ཀ་ཅི་ནོག་ཟེར་ན་ཏེ་ནེ་བྱང་ཆུབ་ཀྱི་སེམས་ཟེར་མཁན་པོ་ཅི་ནོག་ཟེར་ན་འགྲོ་བ་ཐམས་ཅད་ཏེ་ནེ་ང་དང་སྲུང་མཁན་དང་སྐྱབས་མཁན་ནི་ཏེ་ནེ་ཅི་ནོག་ཟེར་ན་ཕ་ཙོགས་ཤིག་ཡིན་ནོག་ཟེར། དབུལ་བ་ཐམས་ཅད་སེལ་མཁན་ནི་ཏེ་ནེ་རྣམ་ཐོས་སྲས་ཀྱི་བུ་ཙོགས་ཤིག་ཡིན་ནོག་གསུངས་ཟེར་ཏེ་ནོག་ལ། ཏེ་ན་ཙོགས་ཀ་ཏེ་ནེ་ཉོན་མོངས་པའི་དགྲ་ཐམས་ཅད་ཕམ་པར་བཅོ་ནོག་ཟེར་ཏེ་ན་ལ། ཉོན་མོངས་དུག་གསུམ་ཁོ་རང་ཏེ་ནེ་ང་དང་བྱང་ཆུབ་སེམས་མེད་ཏེ་ནེ་ང་དང་མེད་མཁན་བཅོ་ནོག་ཟེར་ནོག། ཏེ་ནེ་ཉོན་མོངས་དུག་གསུམ་མེད་མཁན་བཅོས་པ་ཡིན་ན་ཏེ་ནེ་ང་དང་རྩ་བ་ཏེ་ནེ་ཉོན་མོངས་པ་མེད་པ་ཡིན་ན་ཉོན་མོངས་པའི་འབྲས་བུ་ཏེ་ནེ་ང་དང་སྡིག་པ་ཚང་མ་ཡོང་ཆ་ཡོད་མེད་དེ་ནོག་པ། སྡིག་པ་ཀ་ཟུག་ནོག་ཟེར་ན་ཉོན་མོངས་པའི་ཀུན་ནས་བསླངས་ཏེ་ཏེ་ནེ་ང་དང་སྡིག་པ་བསགས་ས་ནོག་པ། ཏེ་ནེ་ཉོན་མོངས་དུག་གསུམ་ཁོ་རང་མེད་མཁན་བཅོས་བཏང་ནོག་ཟེར་ཏོ་གསུངས་ཟེར་ནོག། ཏོ་གསུངས་པ་ཟེར་ནི་ཏེ་ནེ་འཇམ་མགོན་བློ་དང་ལྡན་པའི་ནོར་བཟང་ཞེས་ཉམ་པོ་ཏེ་ནེ་གཞན་བྱམས་པ་མགོན་པོས་གཞོན་ནུ་ནོར་བཟང་ལ་ཏེ་ཟུག་ག་ཏེ་ནེ་གསུངས་ཟེར་ནོག་ཟེར་ནོག་ལ།